ନମସ୍କାର। ଆଜି ହଉଛେ ସୋମବାର, ଆଶ୍ଵିନ ମାସ କୃଷ୍ଣ ପକ୍ଷ ବା ତାକେ କୁହାଯାଏସି ପିତୃପକ୍ଷ। ଆଜି ସୋମବାର ଆଉ ଶିବ ମହାପ୍ରଭୁଙ୍କର ଦର୍ଶନ ନେଲେ ବହୁତ ପୁଣ୍ୟ ହେସି। ଏନ୍ତା ଗୁଟେ ଜାଗାକେ ଆମେ ନେମୁ, ଯେନ୍ଟା କି ଆପଣଙ୍କର ମନଟା ପୁରି ଉଠବା। ଆସୁନ୍ ଦେଖମା ସେ ଜାଗାଟା ଆଉ ତାର୍ ନାଁ କାଣା। କହ। ଆସୁନ୍ ଦେଖମା। ଏଇ ଗାଁର ନାଁ ହଉଛେ ସିଙ୍କଲପସି। ମୁଇଁ ଆଜି ଆପଣମାନଙ୍କୁ ସେ ସିଙ୍କଲପସି ଅର୍ଦ୍ଧନାଗେଶ୍ୱରଙ୍କ ଦର୍ଶନ କରାବି। ଆସୁନ୍। ବଢ଼ିଆ। ପଛଆଡ଼ୁ। ତୁଇ ଯାଇକିନା ହେନେ ବୃଷଭର ପଛଆଡ଼େ ମୁଡ଼ିଆଟେ ମାରବ। ତ ଆସୁନ୍ ଦେଖମା ଆମେ ଅର୍ଦ୍ଧନାଗେଶ୍ୱରଙ୍କ ମନ୍ଦିର। ଆସୁନ୍। ଆସୁନ୍ ଆମେ ଭିତରକୁ ଯିମା। ଜୟ ବାବା। ଜୟ ଅର୍ଦ୍ଧନାଗେଶ୍ୱର କି ଜୟ, ଜୟ ଅର୍ଦ୍ଧନାଗେଶ୍ୱର କି ଜୟ, ଜୟ ଅର୍ଦ୍ଧନାଗେଶ୍ୱର କି ଜୟ। ॐ त्र्यम्बकं यजामहे सुगन्धिं पुष्टिवर्धनम्। उर्वारुकमिव बन्धनान् मृत्युर्मुक्षीयमामृतात्। ॐ नमः शिवाय, नमः शिवाय, नमः शिवाय। ଇ ସାଇଡ୍‌ଟା ହେଲେ ଶିବ, ଆଉ ସେ ସାଇଡ୍‌ଟା ହେଲେ ପାର୍ବତୀ। ତାଙ୍କୁ ମିଶେଇକରି କୁହାଯାଏସି ଅର୍ଦ୍ଧନାଗେଶ୍ୱର। ତାହେଲେ ଆପଣମାନେ ଦେଖିପାରୁଛନ୍ ଅର୍ଦ୍ଧନାଗେଶ୍ୱର ସ୍କ୍ରିନ୍‌ରେ। ଆପଣମାନେ ବି ସବୁ ସୋମବାର ଆସିକିରି ଇନକେ ଦର୍ଶନ କରୁନ୍। ଇନେ ଯେନ୍ଟା ବି ଦର୍ଶନ କଲେ ମନସ୍କାମନା ପୂର୍ଣ୍ଣ ହେଇଯିସି। କହ। ଆଜ୍ଞା, ଇ ଜାଗାଟା ସବୁଆଡ଼େ ଫୁଲ୍ ପତର୍ ଥି ଭରି ଉଠିଛେ। ଇ ଜାଗାଟା କେତେ ସୁନ୍ଦର ଲାଗୁଛେ। ଆଉ ଇ ଜାଗାକେ ସମସ୍ତେ ଭୁଜି ବି କରି ଆଏସନ୍। ଆସୁନ୍ ଦେଖମା ଇ ଜାଗାର ଆଉ କିଛି ରହସ୍ୟ। ତ ଇଦି ଗୁଟେ ବି ରାସ୍ତା ଅଛେ, ଆମେ ଯେନ୍ ରାସ୍ତା ଆଡ଼େ ହେଲା, ଇଟା ବି ଗୁଟେ ରାସ୍ତା ଆଉ ଇଟା ବି ଗୁଟେ ରାସ୍ତା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଇ ଜାଗାଟା। ଆପଣମାନେ ବି ଆସବେ ଆଉ ଇ ଜାଗାକେ ଦର୍ଶନ କରିକି ଯିବେ। ଆପଣ ଦେଖୁନ୍, ମନ୍ଦିରର ପଛାଡ଼େ ଗୁଟେ ନଦୀଟେ ଅଛେ। ଇନେ ପାଏନ୍ ନେଇକିରି ଲୋକମାନେ ମହାପ୍ରଭୁଙ୍କୁ ଗଧାସନ୍ ବା ମହାପ୍ରଭୁଙ୍କର ମୁଣ୍ଡେ ସେ ଢାଲସନ୍। ମନ୍ଦିରଟା ବହୁତ ବର୍ଷର ପୂର୍ବରେ। ଦେଖୁନ୍, ଇ ଜାଗାଟା କେତେ ସୁନ୍ଦର ଲାଗୁଛେ। ଚାଲୁନ୍, ମୁଇଁ କିଛି ଆଉ ଜାଗା ଦେଖାବି, ଆସୁନ୍। ଇ ନଦୀଟା ମନ୍ଦିରର ପଛଆଡ଼େ ଅଛେ। ଇ ଜାଗା ନିକେ ଲୋକମାନେ ଭୁଜି ବି ତ କରି ଆଏସନ୍, ଆଉ ତାର୍ ସାଙ୍ଗେ ସାଙ୍ଗେ ଦର୍ଶନ ବି କରସନ୍। ଆଉ ଆପଣମାନେ ଦର୍ଶନ ସାଙ୍ଗେ ସାଙ୍ଗେ ଭୁଜି ବି କରିପାରବେ, ଆଉ ଆପଣଙ୍କର ମନସ୍କାମନା ପୂର୍ଣ୍ଣ ବି କରିପାରବେ। ଯଦି ଆମର୍ ଭିଡ଼ିଓକେ ଯଦି ଆପଣଙ୍କୁ ଭଲ୍ ଲାଗଲା, ତାହେଲେ ଆପଣ ଲାଇକ୍, ସବସ୍କ୍ରାଇବ୍ ଆଉ କମେଣ୍ଟ କରବେ। ଓମ୍ ନମଃ ଶିବାୟ।